ມາ ດິฉัນນາງສາວ ທະນາປີຕິ ວັນນີ້ຈະນຳສະເໜີເລື່ອງແນວຄິດ ທິດສະດີ ແລະ ປັດຊະຍາຂອງຫຼັກສູດຄ່ະ. ແນວຄິດ ທິດສະດີ ແນວຄິດການພັດທະນາຫຼັກສູດ ສິນທຳນູ ສີໃສ ໄດ້ກ່າວວ່າ ຄວາມພະຍາຍາມທີ່ຈະຈັດຫຼັກສູດການຮຽນການສອນໃຫ້ສອດຄ່ອງກັບຄວາມປ່ຽນແປງຂອງໂລກໃນຄຶ່ງແລກຂອງສະຕະວັດທີ 21 ໂດຍໃຫ້ເປັນທີ່ເພິ່ງພໍໃຈຂອງຜູ້ກ່ຽວຂ້ອງ ຫຼື ຜູ້ມີສ່ວນໄດ້ສ່ວນເສຍທຸກຄົນ ນັບວ່າເປັນເລື່ອງທີ່ຫຍຸ້ງຍາກມາກ, ໂດຍສະເພາະຢ່າງຍິ່ງການຮຽນຮູ້ໃນເລື່ອງພາສາ, ແນວຄວາມຄິດໃນອະດີດ, ເຊິ່ງສິ່ງຕ່າງໆດັ່ງກ່າວ ອາດຈະເປັນອົງປະກອບຄວາມຮູ້ພື້ນຖານທີ່ໄມ່ພຽງພໍ. ແນວຄິດຂອງທິດສະດີ ສະໂນ ໄດ້ອ້າງໃນ ດຣ. ຊານານໄວ້ວ່າ ທິດສະດີຄືການສ້າງສັນຍະລັກເພື່ອສະຫຼຸບຂໍ້ເທັດຈິງ, ສ່ວນ ແລນເນີ ໄດ້ອ້າງໃນ ດຣ. ສະຫະ ອິດທານັນ ໄວ້ວ່າ ທິດສະດີຄືຊຸດຂອງຂໍ້ຄວາມທີ່ມີຄວາມກ່ຽວຂ້ອງກັນຢ່າງເປັນລະບົບ. ປັດຊະຍາການສຶກສາ ດຣ. ວິໄຊ ດິດສອນ ໄດ້ກ່າວວ່າ ປັດຊະຍາການສຶກສາສາມາດແບ່ງໄດ້ພໍສັງເຂບດັ່ງນີ້ ໜຶ່ງ ສຸດຕະນິຍົມ, ສອງ ສັດຈະນິຍົມ, ສາມ ເທວະນິຍົມ, ສີ່ ປະຕິບັດການນິຍົມ ແລະ ຫ້າ ອັດຖິພາວະນິຍົມຄ່ະ. ສະຫຼຸບໄດ້ວ່າ ແນວຄິດທິດສະດີຂອງຫຼັກສູດ ອາດເປັນການຄິດພັດທະນາຫຼັກສູດ ເພື່ອໃຫ້ເກີດຄວາມເປັນລະບົບແບບແຜນ ເປົ້າໝາຍທີ່ວາງໄວ້ ເພື່ອພັດທະນາບຸກຄົນໃນປະເທດໃຫ້ກ້າວໜ້າຕໍ່ໄປຄ່ະ. ค่ะ ສຳລັບວັນນີ້ ດິฉัນຂໍຈົບການນຳສະເໜີພຽງແຄ່ນີ້. ຂອບຄຸນຄ່ະ.